ଯାଉନି। ଘଣ୍ଟି ଟିକେ ବଜା। ଯାଉନି, ବଜାଉନି ଟିକେ। ଇଏ। ଡବା ବାନ୍ଧିଛି ପଛଆଡ଼େ। ବାଲ୍ଟି ଡବା। ଡବା ଭାତ ଟାଣିକି ଖାଇବି। बच्चा 4 साल रे, छुआ 4 साल रे, ତୁମର ରାଜ ରେ ଆଛେ ନାଇଁ, ଜାନବୁ ନାହିଁ ବାପା। ବସିବୁ ନା ଛୁଆ? ବସିବୁ ନା? ବସିବୁ ନା? ବସୁନି? ଚାଉଳ ଧାନ ନଉଛ ନା? ଧାନ ଦେବୁ ଖାଇ। ହଁ ନା। ହଁ। ଚାଉଳ ଖୱାଇ ନାଇଁ। ଦେ, ଆମେ ଚାଉଳ ଦିଟା ଆଣିଦେବି, ଯା। ଧାନ ଦିଟା ଦିଅ। କାଇଁ ଧାନ? ଗୁଡ଼ା ଖଣ୍ଡେ ଦେଇଦିଅ। ଧାନ ଅରୁଆ କୁଟି ଆଣି। ଏମାନେ କଣ୍ଟା ଖାଇବେ ମରୁଭୂମିର। ହଁ। କିସ ଖାଆନ୍ତି କିସ? ବୁଟ ଖାଏ, କୁଣ୍ଡା ଖାଏ, ପଖାଲ ପାନି ଖାଏ। ହଁ ନା। ଆଛେ ପଖାଲ ପାନି। ଅଲଟୁଆ ପାନି। ପଖାଳ କେତେ ଦିନ? ତୁରାନୀ ପାନି ନାହିଁ? ତୋରାଣୀ ପାଣି। 6 ମାସକୁ ଥରେ ପରା ପିଇବେ ପାଣି। ହଁ, ତ ମରୁଭୂମିରେ ସେଠିକି ପାଣି ଆସିବ। ତାଙ୍କର ଜାଗା ଅଛି, ତାଙ୍କର ପାଣି ରହିବା ପାଇଁ ଷ୍ଟକ୍ ହେଇକି ଉଟର। ଏ ତ ଖାଲି ବାଲିରେ ପଡ଼ିଥିବେ ଆଉ। ସିଏ ଗୋଟେ ଜୀବ ଦେଖ, ସେମାନେ 6 ମାସରେ ଥରେ ପିଇବ, ମଣିଷ ଥରେ ଡେଲି ପିଇ ପିଇ ମନ ମାଥି ମରି ଯାବା ହୋ। ଗୁଟେ ଦିନେ ଖାବା ହଉ ନାହିଁ, ମରି ଯାବା। ହଁ, ଗୋଟେ ଦିନ ନ ଖାଇଲେ ମରିଯିବ। ମଣିଷ ଦେହରେ ପିତ୍ତ କାଟେ। ଏ ଦେଶ ଆସିକି କଣ? ଏଇ ଉଦଳାରେ ଅଛ ନା? ନା। ଆଉ? ଆମେ ଏକେଲା ଅଛନ୍, ଜହାଁ ରାତ ହୁଏ ଓଖାନେ ରହିବେ। କେଠି? ଡେରା ନାହିଁ। ଡେରା ନାହିଁ। ଓହୋ। ବସିବୁ ନା? ଚାଲିଥିବ। ଜହାଁ ରାତ ହୁଏ। ରାତି ଯେଠି ହବ ସେଠି ରହିଯିବ। ଆଚ୍ଛା, ଆଚ୍ଛା। ଫିର ସକାଳ ବେଲା ହୁଏ ଚଲ। ହଁ, ହଁ। ଦେଖି ଆସିଛ କେନ୍ତର? କାଶୀ ବନାରସ। ହଁ ନା। ଏଇ ଏତେ ବାଟ ଆଇଲ କେରକ ଆପଣ? ଚାଲି ଚାଲି କି ମା। ଚାଲି ଚାଲିକା? ଏ ଭାଇ ତ 3 ଦିନ ହୋଇ ଆସେ। ହେ ପ୍ରଭୁ। ଆମେ ଏକେଲା ପୁରା ବଛର ହୋ ଗୟା। କେତେ ଚାଲ? କେତେ ଚାଲିଥିବ ତାହେଲେ? କେତେ ଦିନ ଲାଗିଥିବ ଏଠିକି? 2 ମାସ। 2 ମାସ? ବାବା ଲୋ, 2 ମାସ ଲାଗିଗଲାଣି। ଏ ବାବା ଲୋ, ଏତେ ଚାଲି। ଗାଁ ଗାଁ ବୁଲିବ, ଯେ ରାତି ହବ ସେଠି ରହିବେ ଆଉ। ଏବେ ଖାନେ ନୀଲଗିରି ତକ ନିକଲି ଯାବେ, ଫିର ନୀଲଗିରି ରେ ଲାଇନ ରେ ପିରାଟ ରୋଡ, ତବ ସେ ଧାନ ସିଜନ ହୋଇ ଯାବେ। ହଁ, ହଁ, ହଁ। କାଇଁ ନା ମୁଁ ଦେଖିଥିଲି। କି ମାସ ଚଲୁଛନ୍? ଏ ଶ୍ରାବଣ ମାସ କି କି ମାସ? ଏଟା ବୁଧ ମାସ ହେଲା। ଶ୍ରାବଣ ମାସ ସରିଗଲାଣି। ଏ ମାନେ ଭାଦ। ହଁ, ଏଟା 5 ଦିନ ହେଲା ଆଜି। ତୁ ଗଲେ ବଗଲେ ଦେଖା କରେ। ଖାଇତେ ଦିଅନି। ଏ ଚାଉଳ। ଏମିତି ମୁହଁ ନ ଲଗାଇ ପାରେ, ଯେମନ ତ ଲଇକା ହେ ବୁଢ଼ା ଟୋଳା ମାନେ, ଏନେ କେ ଖବାର ମାନେ କମ କମ ସାଦା ତୁଲେ। ଜଣେ ରକମ ଧାନ ଖାଉଛୁ, ହେଁ? ରକମ ଲେକେ ଆଇ ହେ। ହଁ। ଖାଏ ନାହିଁ ପାବ ଠାନେ, କେଉଁ ଲଇକା ଆଇ। ମୁହେଁ ଦୁ ଚାରି ଉଦା କେ ମାଇଲେ ପାବ। ଚାଉଳ ନା ପଟ ଖାଇବ। ଚାଉଳ ଖାଇବନି ଲୋ?